ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉ။ ၼႆႉၵေႃႈ တေပဵၼ်ၶလိပ်ႉထၢႆႇဝႆႉ တင်ႈတႄႇၸဵမ်မိူဝ်ႈၽွင်းလိူၼ် 5 ၶႃႈၼေႃႈ ၵူႈၵေႃႉ။ ၵၢၼ်တီႈယူႇမိူင်းပိူၼ်ႈၼႆႉ သမ်ႉပေႃးဢမ်ႇၸႂ်ႈလိူၼ် 5 ႁႃႉ ပီမႂ်ႇၼႆႉ မၼ်းဢမ်ႇပေႃးမီးဝၼ်းယုတ်းယၢဝ်းၶႃႈၼေႃႈ ၵူႈၵေႃႉ။ ပေႃးပဵၼ်ၶျူင်ႈပီမႂ်ႇၶဝ် ၶျူင်ႈလိူၼ် 5 ၸိူဝ်းၼႆႉ တေလႆႈယုတ်းၵၼ်ယၢဝ်းဢိတ်းၶႃႈၼႃႇၼေႃႈ၊ တေလႆႈလိုဝ်ႈႁိူဝ်ႉၵၼ်ယၢဝ်းဢိတ်း။ ၼႆႉၵေႃႈ ဢွၵ်ႇၶၢဝ်းတၢင်းမႃး ၸူဝ်ႈမူင်းပၢႆၵေႃႈ မႃးဝႄႉလိုဝ်ႈၵမ်းၼိုင်ႈၶႃႈၼေႃႈ၊ ၸင်ႇလႆႈဢွၵ်ႇၶၢဝ်းတၢင်းတေႃႇၶႃႈ။ ၵၢၼ်တီႈလႆႈၵႂႃႇလႄႇၸိူင်ႉၼႆၵေႃႈ ႁဵတ်းႁႂ်ႈၽွၼ်ႇၶၢႆၶႃႈၼေႃႈ ၵူႈၵေႃႉ၊ သိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈၶႃႈၼေႃႈ ၵူႈၵေႃႉ။ ၵေႃႈဝႃႈ လႆႈဝႃႈၵေႃႈ ၶပ်းၼၢၼ်းယူႇၶႃႈၼေႃႈ၊ ၵိူပ်ႇပရမၢၼ်း 2 ၸူဝ်ႈမူင်းၶိုင်ႈၵႂႃႇၵႂႃႇ ၸိူင်ႉၼၼ်ၶႃႈၼေႃႈ ၵူႈၵေႃႉ။ ပေႃးဝႃႈလုၵ်ႉတီႈႁဝ်းယူႇသေ ဢဝ်ၵႂႃႇ မၼ်းၵႆဢိတ်းၶႃႈၼၼ်ႉၶႃႈၼႃႇၼေႃႈ။ ၵႆၵႆၼိုင်ႈပွၵ်ႈ ၵၢၼ်တီႈလႆႈဢွၵ်ႇၶၢဝ်းတၢင်းၸိူင်ႉၼႆ သမ်ႉႁဵတ်းႁႂ်ႈႁဝ်းၶႃႈ မီးတၢင်းသိူဝ်းၶႃႈၼေႃႈ။ ၵႂႃႇၸွမ်းတႃႈၸွမ်းတၢင်းၵေႃႈ တူၺ်းသၢႆႉတူၺ်းၶႂႃ လႄႈၵေႃႈ ႁူႉသိုၵ်းဝႃႈ မီးတၢင်းသိူဝ်းၸႂ်ၶႃႈ။ ၼႆႉၵေႃႈ ထိုင်မႃးတီႈႁၢတ်ႇၼၢင်းလမ်းၼၢင်းလွင်းယဝ်ႉၶႃႈၼေႃႈ ၵူႈၵေႃႉ။ ၼမ်ႉၵေႃႈၼႃႈလဵၼ်ႈၶႃႈ၊ ၼမ်ႉသႂ်ၼႃႇၶႃႈၼေႃႈ ၵူႈၵေႃႉ။ မႃးၼင်ႈၽၵ်ႉၽွၼ်ႇ ၵိၼ်တၢင်းၵိၼ်ၵၼ်ၶႃႈ။ လႅၼ်ႈၼမ်ႉမၼ်းၵေႃႈ တေႁႅင်းၼႃႇၶႃႈၼေႃႈ ၵူႈၵေႃႉ။ တီႈၼႆႈ တၢင်းႁၢင်ႈလီ ႁၢတ်ႇၼမ်ႉလမ်းၼၢင်းလွင်းၶႃႈ။